ܫܠܡܐ ܠܘܟܘܢ، ܐܢܐ ܝܘܢ ܡܠܦܢܐ ܪܘܢܝ ܦܛܪܘܣ، ܡܠܦܢܐ ܕܠܫܢܐ ܣܘܪܝܝܐ، ܩܐ ܣܕܪܐ ܥܣܝܪܝܐ، ܒܬ ܗܘܚ ܥܡ ܕܪܫܐ ܬܠܝܬܝܐ، ܬܘܪܨ ܡܡܠܠܐ، ܘܒܬ ܗܡܙܡܢ ܒܐܗܐ ܕܪܫܐ ܒܘܬ ܥܛܘܦܝܐ ܘܒܘܬ ܒܝܬܝܘܬܐ ܘܒܘܬ ܙܘܥܪܐ، ܟܠ ܚܕ ܡܘܕܝ ܝܠܗ ܩܢܘܢܐ ܕܝܗ، ܒܝܗܒܚ ܚܕܟܡܐ ܛܘܦܣ̈ܐ ܡܢ ܟܠ ܚܕ ܡܠܘܐܐ ܕܗܡܙܡܚ ܐܕܝܘܡ ܒܗܣܗ. ܗܠܒܬ ܡܠܘܐܐ ܩܕܡܝܐ ܐܝܟ ܕܐܡܝܪܢ ܒܬ ܗܡܙܡܚ ܒܘܬ ܥܛܘܦܝܐ، ܘܡܘܕܝ ܝܠܗ ܩܢܘܢܐ ܕܥܛܘܦܝܐ ܘܓܪܓ ܕܐܟܝ ܒܥܒܕܚ ܠܗ ܘܒܝܗܒܚ ܦܬܓܡܐ ܒܗܣܗ. ܦܐܡܪܐ ܝܠܗ ܐܟܐ ܥܛܘܦܝܐ ܝܠܗ ܢܩܘܦܘܬܐ ܕܦܬܓܡܐ ܐܚܪܝܐ ܠܩܕܡܝܐ، ܝܥܢܝ ܗܘ ܦܬܓܡܐ ܐܚܪܝܐ ܗܘܐ ܬܒܥܢܐ ܕܗܘ ܚܒܪܐ ܩܕܡܝܐ، ܡܫܘܬܦܐܝܬ ܡܨܥܝܘܬܐ ܕܝܕܥܬ ܘܘ ܝܢ ܐܦ. ܝܥܢܝ ܝܕܥܬ ܕܥܛܘܦܝܐ ܝܠܗ ܬܪܝ، ܐܚܟܝ ܝܠܗ ܘܘ ܘܐܦ، ܐܢܝ ܐܢܐ ܬܪܝ ܝܕܥ̈ܐ ܝܢ ܐܢܐ ܬܪܝ حروف، ܐܬܘܬ̈ܐ، ܟܐ ܐܣܪܝ ܡܬܥܛܦܢܐ ܘܥܛܘܦܐ ܒܚܕܕܐ. ܒܝܗܒܚ ܕܝܗ ܚܕ ܕܐܡܪ ܚܕ ܛܘܦܣܐ، ܒܐܡܪܐ ܦܬܓܡܐ ܕܩܕܡ ܠܝܕܥܬ ܕܥܛܘܦܘܬܐ ܡܬܩܪܐ ܡܬܥܛܦܢܐ، ܘܗܘ ܕܢܩܒ ܥܛܘܦܐ، ܗܟܢ ܦܬܓܡܐ ܩܕܡܝܐ ܐܝܟ ܝܫܘܥ ܥܝܬܘ ܡܬܥܛܦܢܐ، ܐܝܟ ܕܐܡܪܐ ܝܫܘܥ ܘܬܠܡܝ̈ܕܘܗܝ، ܝܫܘܥ ܒܐܡܪܐ ܝܠܗ ܥܛܘܦܐ، ܡܬܥܛܦܢܐ، ܦܚܠܬܐ ܡܬܥܛܦܢܐ ܝܠܗ، ܘܬܠܡܝ̈ܕܘܗܝ ܝܠܗ ܥܛܘܦܐ. ܝܥܢܝ ܐܟܐ ܕܐܡܪܚ ܝܫܘܥ ܘܬܠܡܝ̈ܕܘܗܝ، ܘܝܠܗ ܝܕܥܬ ܥܛܘܦܝܐ، ܘܝܫܘܥ ܝܠܗ ܒܐܡܪܐ ܡܬܥܛܦܢܐ، ܘܥܛܘܦܐ ܝܠܗ ܬܠܡܝ̈ܕܘܗܝ. ܚܕ ܛܘܦܣܐ ܐܝܟ ܒܐܡܪܐ ܝܠܗ ܥܛܘܦܝܐ ܗܟܝܠ ܗܘܐ ܒܫܡܗ̈ܐ. ܚܕ ܛܘܦܣܐ ܒܐܡܪܐ ܡܪܝܐ ܒܚܪ ܠܙܕܝܩ̈ܐ، ܡܪܝܐ ܒܚܪ ܠܙܕܝܩ̈ܐ ܘܠܥܘܠ̈ܐ. ܡܪܝܐ ܒܚܪ ܠܙܕܝܩ̈ܐ ܘܠܥܘܠ̈ܐ. ܡܬܥܛܦܢܐ ܐܝܟ ܕܐܡܝܪܢ ܝܠܗ ܙܕܝܩ̈ܐ. ܙܕܝܩ̈ܐ، ܘܥܛܘܦܐ ܝܠܗ ܥܘܠ̈ܐ، ܘܝܕܥܐ ܕܥܛܘܦܝܐ ܝܠܗ ܐܝܟ ܕܐܡܝܪܢ ܘܘ، ܘܐܝܬܠܢ ܐܘܦ ܐܦ ܓܘ ܝܕܥܐ ܕܥܛܘܦܝܐ. ܐܝܟ ܕܐܡܪܐ إنه ܥܛܘܦܝܐ ܗܟܝܠ ܗܘܐ ܒܫܡܗ̈ܐ، ܐܝܬܠܢ ܬܪܝ ܫܡܗ̈ܐ، ܙܕܝܩ̈ܐ ܘܥܘܠ̈ܐ. ܐܘܐ ܝܠܗ ܐܣܪܝ ܒܚܕܕܐ ܝܠܗ ܝܕܥܬ ܥܛܘܦܝܐ. ܥܕܢܐ ܕܐܡܪܝ مثلا ܗܠ ܚܕ ܦܬܓܡܐ ܗܘܐ ܥܛܘܦܝܐ ܕܫܡܗ̈ܐ، ܐܬ ܟܬܒܬ ܡܪܝܐ ܒܚܪ ܠܙܕܝܩ̈ܐ ܘܠܥܘܠ̈ܐ. ܙܕܝܩ̈ܐ ܡܬܥܛܦܢܐ ܘܥܘܠ̈ܐ ܝܠܗ ܥܛܘܦܐ، ܝܕܥܬ ܥܛܘܦܝܐ ܝܠܗ ܘܘ. ܒܬܪ ܗܕܟ ܒܚܙܚ ܚܕ ܛܘܦܣܐ ܐܚܪܢܐ، ܒܐܡܪܐ ܐܢ ܗܘܐ ܒܡܠܐ. ܒܡܠܐ ܡܘܕܝ ܡܥܢܐ ܕܡܠܐ؟ ܝܥܢܝ فعل. فعل ܡܬܥܛܦܢܐ ܐܝܟ ܛܘܦܣܐ ܕܝܗܒܚ ܠܐܟܐ، ܚܕܪ ܗܘܐ ܝܫܘܥ ܒܡܕܝܢܬܐ ܘܡܟܪܙ ܗܘܐ. ܝܫܘܥ ܗܠܒܬ ܝܠܗ ܡܬܥܛܦܢܐ، ܥܛܘܦܐ ܝܠܗ ܡܟܪܙ ܗܘܐ، ܘܝܕܥܬ ܕܥܛܘܦܝܐ ܝܠܗ ܘܘ. ܚܕܪ ܗܘܐ ܝܫܘܥ ܒܡܕܝܢܬܐ ܝܢ ܒܡܕܝܢܬܐ ܘܡܟܪܙ ܗܘܐ. ܡܟܪܙ ܗܘܐ. ܐܟܐ ܘܘ ܝܠܗ ܝܕܥܬ ܕܥܛܘܦܝܐ، ܝܫܘܥ ܝܠܗ ܡܬܥܛܦܢܐ، ܘܡܟܪܙ ܗܘܐ ܦܚܠܬܐ ܝܠܗ ܥܛܘܦܐ. ܐܟܐ ܡܠܐ ܝܥܢܝ فعل ܝܠܗ، ܗܘܠܗ قيامة بالفعل إنه ܟܐ ܡܟܪܙ ܗܘܐ ܝܫܘܥ. ܐܟܐ ܚܠܦ ܫܡܗ̈ܐ، ܚܠܦ ܫܡܗ̈ܐ ܐܡܝܪܢ الضمائر ܐܢ ܗܘܐ منفصلة، ܐܢ ܗܘܐ متصلة، ܣܘܝܣܐ ܝܢ ܡܦܪܫܐ. ܐܦ ܒܚܠܦ ܫܡܐ ܡܘܕܝ ܝܠܗ ܒܐܡܪܐ؟ ܩܐ ܛܘܦܣܐ، ܢܟܬܒ ܐܢܐ ܘܐܢܬ ܠܘܠܝܬܢ، ܝܥܢܝ ܟܬܒܚ ܐܢܐ ܘܐܢܬܝ ܠܘܠܝܬܢ الواجب ܕܝܢ. ܗܠܒܬ ܐܢܐ ܝܠܗ ܡܬܥܛܦܢܐ، ܐܢܬ ܝܠܗ ܥܛܘܦܐ، ܘܘ ܝܠܗ ܝܕܥܬ ܕܥܛܘܦܝܐ. ܐܟܐ ܐܝܢܝ ܝܠܗ ܚܠܦ ܫܡܗ̈ܐ؟ ܐܟܐ ܒܬ ܐܬܐ ܠܘܟ ܐܢܬ. ܐܝܬܠܘܟ ܚܠܦ ܫܡܐ ܐܝܢܝ ܐܚܪܢܐ ܓܘ ܕܐܝܐ، ܕܐܡܪܚ ܓܘ ܕܐܘܐ ܦܬܓܡܐ، ܝܠܗ ܐܢܐ. ܐܝܬܠܘܟ ܬܪܝ ܚܠܦ ܫܡܗ̈ܐ، ܐܢܐ ܘܐܝܬܠܘܟ ܐܢܬ ܐܣܝܪܐ ܝܠܗ ܒܝܕܥܐ ܕܥܛܘܦܝܐ ܐܝ ܕܝܠܗ ܘܘ. ܠܐܟܐ ܐܬܐ ܠܢ ܚܕ ܛܘܦܣܐ ܐܚܪܢܐ، ܚܕ ܡܬܠܐ ܐܚܪܢܐ ܒܘܬ ܥܛܘܦܝܐ ܫܡܗܝܐ. ܐܢ ܕܐܡܪܝ ܥܛܘܦܝܐ ܫܡܗܝܐ ܐܠܢ ܚܕ ܦܬܓܡܐ. ܐܟܐ ܡܪܐ ܫܡܗܝܐ ܝܠܗ اسم ܡܪܐ على اسم، ܫܡܐ ܥܠ ܫܡܐ. ܒܝܗܒܠܘܟ ܛܘܦܣܐ، ܫܩܠ ܝܥܩܘܒ ܫܩܠ ܝܥܩܘܒ ܐܦ، ܫܩܠ ܝܥܩܘܒ ܐܦ ܫܡܥܘܢ ܫܘܟܢܐ. ܫܘܟܢܐ. ܫܩܠ ܠܗܘܢ ܝܥܩܘܒ ܘܫܡܥܘܢ ܫܘܟܢܐ. ܐܟܐ ܐܝܟ ܕܐܡܝܪܢ ܩܡ ܚܕܟܡܐ، ܝܠܗ ܝܕܥܐ ܕܥܛܘܦܝܐ ܝܠܗ ܐܦ، ܡܪܐ ܠܘܟ ܫܡܐ ܥܠ ܫܡܐ. ܫܡܐ ܐܝܬܠܘܟ ܗܠܒܬ ܐܟܐ ܝܥܩܘܒ، ܘܫܡܐ ܕܬܪܝ ܝܠܗ ܫܡܥܘܢ. ܝܥܢܝ ܬܪܝ ܫܡܢ̈ܐ ܓܘ ܥܛܘܦܝܐ ܐܬܐ ܠܘܟ. ܦܐܢ ܕܐܡܪ ܟܬܒ ܠܝ ܚܕ ܦܬܓܡܐ ܒܘܬ ܥܛܘܦܝܐ ܫܡܗܝܐ، ܝܥܢܝ ܫܡܐ ܐܝܒܗ ܬܪܘܝ ܗܘܝ ܫܡܢ̈ܐ، ܦܒܟܬܒܝ ܬܪܝ ܫܡܢ̈ܐ ܕܦܪܨܘܦܐ. ܬܪܝ ܫܡܢ̈ܐ ܕܦܪܨܘܦܐ، ܚܕ ܛܘܦܣܐ ܠܐܟܐ ܝܥܩܘܒ ܘܫܡܥܘܢ، ܘܒܗܝ ܥܕܢܐ ܝܕܥܐ ܕܥܛܘܦܝܐ ܝܠܗ ܐܦ، ܘܡܨܬ ܠܐ ܐܚܟܝ ܫܡܐ ܕܦܪܨܘܦܐ، ܐܝܢܐ ܗܘܝ ܫܡܐ، ܐܝܟ ܕܐܡܪܐ ܠܐܟܐ ܓܘ ܟܬܒܐ، ܐܝܬ ܐܫܬ ܡܝܐ، ܐܝܬ ܐܫܬ ܦܚܠܬܐ، ܐܝܬ ܐܫܬ. ܐܝܬ ܐܫܬ ܡܝܐ، ܐܝܬ ܐܫܬ ܡܝܐ ܘܦܚܠܬܐ، ܐܝܬ ܐܫܬ ܡܝܐ ܘ. ܐܝܐ ܘ ܐܝܟ ܕܐܡܝܪܢ ܝܕܥܐ ܕܥܛܘܦܝܐ. ܐܝܬܠܢ ܠܐܟܐ ܬܪܝ ܫܡܢ̈ܐ ܐܝܟ ܕܡܘܕܟܪܢ، ܐܟܐ ܐܝܬܠܢ ܦܪܨܘܦܐ، ܡܨܚ ܠܐ ܐܠܐ ܦܪܨܘܦܐ ܬܗܘܝ، ܐܝܬܠܘܟ ܡܝܐ ܝܠܗ ܫܡܐ، ܘܚܠܒܐ ܝܠܗ ܚܠܒܐ، ܝܥܢܝ ܦܝܫܠܗܘܢ ܒܝܙܐ ܡܝܐ ܘܚܠܒܐ ܡܚܕܕܐ. ܬܪܘܝ ܝܠܗ ܥܛܘܦܝܐ ܫܡܗܝܐ، ܐܕܝܐ ܕܐܬܐ ܠܘܟ ܓܘ ܒܘܚܪܢܐ ܟܠ ܚܕ ܡܢ ܕܟܬܒܬ ܠܗ ܝܠܗ ܕܘܙ. ܕܐܬܐ ܢܘܩܙܐ ܕܬܪܝ ܡܪܐ ܥܛܘܦܝܐ ܡܠܬܢܝܐ تابع ܚܕܝܘܬܐ ܕܙܒܢܐ، ܝܥܢܝ ܓܘ ܚܕ ܙܒܢܐ ܒܪܐ ܗܘ ܡܢܕܝ. ܡܘܕܝ ܝܠܗ؟ ܝܥܢܝ ܐܕܝܐ ܒܪܐ ܚܕ حدث ܒܚܕ ܥܕܢܐ، ܠܐ ܒܪܐ ܒܬܪ ܗܕܟ ܗܘ ܡܢܕܝ ܐܬܐ ܒܬܪ ܗܕܟ ܦܐܫ. ܡܪܐ ܥܛܘܦܝܐ ܡܠܬܢܝܐ تابع ܚܕܝܘܬܐ ܕܙܒܢܐ، ܝܥܢܝ ܓܘ ܚܕ ܙܒܢܐ ܒܪܐ ܗܘ ܡܢܕܝ. ܡܪܐ ܐܪܡ ܩܠܗ ܘܙܥܐ ܕܐܪܥܐ، ܝܥܢܝ ܡܘܪܡ ܠܗ ܩܠܗ ܘܫܥܫ ܠܗ ܕܐܪܥܐ، ܝܥܢܝ ܒܗܝ ܥܕܢܐ ܕܡܘܪܡ ܠܗ ܩܠܐ ܕܝܗ ܫܥܫ ܠܗ ܐܪܥܐ. ܐܘܐ ܝܠܗ ܛܘܦܣܐ ܕܥܛܘܦܝܐ ܡܠܬܢܝܐ. ܗܠܒܬ ܩܠܐ ܝܠܗ ܕܗܘ ܦܪܨܘܦܐ ܡܬܥܛܦܢܐ، ܙܥܬ ܝܠܗ ܥܛܘܦܐ، ܘܘ ܝܠܗ ܝܕܥܐ ܕܥܛܘܦܝܐ. ܐܝܬܠܘܟ ܗܠܒܬ ܚܕܟܡܐ ܛܘܦܣ̈ܐ ܝܗܒܠܘܟ ܡܢ ܡܬܥܛܦ ܚܠܦܫܡܗ ܘܥܠܐ ܥܠܘ ܡܦܠܬܐ ܕܒܕܘܠ ܒܝܬ ܕܠܬ ܘܘ ܠܡܕ ܐܢܬܘܬܐ ܕܒܕܘܠ. ܡܪܐ ܝܠܗ ܝܗܒܠܗ ܛܘܦܣܐ، ܡܪܐ ܐܠܨܐ ܗܝ ܬܥܠ ܥܠ ܥܛܘܦܐ ܩܪܝܚܐ، ܝܥܢܝ ܒܥܒܪܐ ܥܠ ܥܛܘܦܐ ܩܪܝܚܐ، ܩܐ ܛܘܦܣܐ ܠܗ ܘܠܐܘܐ ܕܫܠܚܐ. ܐܬܐ ܠܘܟ ܚܕ ܢܘܩܙܐ ܐܚܪܢܐ ܗܠܒܬ، ܒܘܬ ܡܬܥܛܦܢܐ ܡܪܐ ܝܠܗ ܢܘܩܙܐ ܕܐܪܒܥܐ، ܡܬܥܛܦܢܐ ܫܡܐ ܝܠܗ ܘܩܕܡ ܠܗ ܐܣܪܬ ܠܗ ܐܠܨܐ ܕܢܩܕܡ ܐܦ ܠܥܛܘܦܐ. ܝܥܢܝ ܐܢ ܐܬܐ ܡܬܥܛܦܢܐ ܫܡܐ ܝܠܗ ܘܩܕܡ ܠܗ ܐܣܪܬ ܠܗ ܠܡܕ ܙܩܦܐ ܐܠܦ، ܓܪܓ ܡܘܕܝ؟ ܕܩܕܡ ܐܘܦ ܠܥܛܘܦܐ، ܝܥܢܝ ܩܡ ܥܛܘܦܐ ܘܩܡ ܡܬܥܛܦܢܐ. ܐܝܟ ܛܘܦܣܐ ܕܐܡܪܚ ܩܐ ܟܘܫ ܗܘܐ ܠܐ ܬܝܡܐ، ܠܐ ܒܫܡܝܐ ܘܠܐ ܐܪܥܐ. ܠܐ ܬܝܡܐ ܠܐ ܒܫܡܝܐ، ܝܥܢܝ ܐܟ ܗܘܐ ܩܡ ܐܝܐ ܥܛܘܦܐ ܘܐܘܐ ܩܡ ܡܬܥܛܦܢܐ. ܐܟܐ ܒܐܡܪܐ ܝܠܗ ܥܛܘܦܝܐ، ܥܕܢܐ ܕܗܘܐ ܡܬܥܛܦܢܐ ܫܡܗ̈ܐ ܘܩܕܡ ܠܗ ܐܣܪܐ ܕܠܐ، ܐܢ ܗܘܐ ܡܬܥܛܦܢܐ، ܐܢ ܡܬܥܛܦܢܐ ܗܘܐ ܫܡܐ، ܝܥܢܝ ܠܐ ܦܥܠܐ، ܘܐܬܐ ܡܪܐ ܒܬܪܐ ܕܝܗ، ܐܠܨܐ ܕܢܩܕܡ ܐܦ ܠܥܛܘܦܐ، ܝܥܢܝ ܐܝܬܠܘܟ ܐܟܐ ܥܛܘܦܐ، ܐܟܐ ܡܬܥܛܦܢܐ. ܡܪܐ ܡܬܥܛܦܢܐ ܗܘܐ ܫܡܐ، ܓܪܓ ܩܕܡ ܡܢܗ ܗܘܐ ܠܐ ܗܘܐ ܡܘܬܝܬܐ، ܘܐܝܐ ܠܐ ܐܘܦ ܐܝܢ ܗܘܝܐ ܓܪܓ ܩܕܡ ܥܛܘܦܐ، ܝܥܢܝ ܠܐ ܒܬ ܐܬܝܐ ܩܕܡ ܥܛܘܦܐ ܘܐܬܝܐ ܐܝܐ ܠܐ ܩܕܡ ܡܬܥܛܦܢܐ. ܝܥܢܝ ܠܐ ܐܬܝ، ܠܐ ܗܘܝܐ ܐܟܐ ܠܐ ܬܡܝ ܒܫܡܝܐ ܘܠܐ ܒܐܪܥܐ، ܠܐ. ܓܪܓ ܠܐ ܒܬ ܐܬܝܐ ܐܢ ܗܘܐ ܚܕ ܡܬܥܛܦܢܐ ܫܡܐ ܓܪܓ ܩܕܡ ܡܢ ܕܝܗ ܗܘܐ ܠܐ، ܘܓܪܓ ܐܦ ܚܘ، ܝܥܢܝ ܦܚܠܬܐ ܩܕܡ ܥܛܘܦܐ ܓܪܓ ܗܘܐ ܩܕܡ ܡܢ ܕܝܗ ܠܐ. ܗܠ ܐܟܐ ܝܠܗ ܦܪܩܐ ܡܠܘܐܐ ܒܘܬ ܥܛܘܦܝܐ. ܗܠܒܬ ܗܡܙܡܚ ܗܕܝܐ ܒܬ ܡܫܢܚ ܒܘܬ ܒܝܬܝܘܬܐ، ܘܐܦ ܐܘܢ ܗܡܙܡܚ ܘܝܗܒܚ ܛܘܦܣܐ ܒܘܬ ܕܐܗܐ ܡܠܘܐܐ، ܩܕ ܗܘܐ ܠܢ ܫܘܦܐ ܠܐܟܐ ܓܘ ܠܘܚܐ. ܗܠܒܬ ܒܝܬܝܘܬܐ ܡܥܢܝܐ ܕܝܗ ܡܘܕܝ ܝܠܗ؟ ܝܠܗ ܢܣܒܐ. ܝܥܢܝ ܢܣܒܐ ܡܘܕܝ؟ ܝܥܢܝ ܢܣܒܬ ܚܕ ܡܢܕܝ ܠܚܕ ܡܢܕܝ ܐܚܪܢܐ. ܗܕܝܐ ܒܝܗܒܚ ܟܡܐ ܛܘܦܣ̈ܐ، ܟܠ ܚܕ ܗܘܐ ܓܢܣܐ، ܗܘܐ ܫܡܐ، ܗܘܐ ܦܥܠܐ ܘܫܪܟܐ ܐܚܪܢܐ. ܡܪܐ ܒܝܬܝܘܬܐ ܡܘܬܩܐ ܥܠ ܫܘܡܗܐ، ܥܠ صفة ܡܬܚܫܠ ܡܢ ܡܫܬܡܗܢܐ، ܠܡܘܝܬܝܘܬܐ ܕܢܣܒ ܩܢܘܡ̈ܐ ܐܘ ܣܘܥܪܢܐ ܠܘܬ ܐܬܪܐ ܘܐܘܡܢܘܬܐ ܘܫܪܟܐ ܦܪܝܫܐ ܦܪܝܫܐ، ܝܥܢܝ ܩܐ وصف. ܘܐܟܐ ܒܬ ܐܬܝܐ ܒܡܦܠܚܬܐ ܕܗܘ ܡܪܐ ܝܠܗ، وبالنسبة هي صياغة الصفة من الموصوف ذلك بإضافة المقطع ܝܐ، ܝܘܕ ܙܩܦܐ ܐܠܦ، ܐܘ ܢܐ، ܢܘܢ ܙܩܦܐ ܐܠܦ، ܝܢ ܢܝܐ، ܢܘܢ ܙܩܦܐ ܝܘܕ ܙܩܦܐ ܐܠܦ، ܩܐ ܕܝܢ إلى الموصوف للدلالة على تعلق الاسم بالآخر إلى نسبته. ܡܘܕܝ ܗܕܝ ܒܬ ܐܬܚ. ܡܪܐ ܒܝܬܝܘܬܐ ܡܬܚܫܠܐ ܒܝܕ ܩܢܘܢܐ ܓܘܢܝܐ. ܡܘܕܝ ܝܠܗ ܗܘ ܩܢܘܢܐ ܕܒܝܬܝܘܬܐ؟ ܐܝܬܘ ܡܠܘܬܘܬ ܝܘܕ، ܝܥܢܝ تضاف، ܝܥܢܝ ܡܙܝܕܬܐ ܕܝܘܕ ܐܝܟܐ؟ ܡܝܘܕ ܙܩܝܦܬܐ ܠܚܪܬܐ ܕܫܡܐ، ܝܥܢܝ ܫܡܐ ܕܠܘܟ ܩܕ ܥܒܕܬ ܠܗ ܡܠܘܬܘܬܐ، ܒܚܠܬܐ ܒܝܬܝܘܬܐ، ܩܢܘܢܐ ܓܘܢܝܐ ܕܒܝܬܝܘܬܐ ܡܘܕܝ ܝܠܗ؟ ܡܙܝܕܬ ܝܘܕ ܙܩܝܦܬܐ ܠܚܪܬܐ ܕܫܡܐ، ܘܩܕܡܗ ܬܗܘܐ ܙܩܝܦܬܐ. ܝܥܢܝ ܓܪܓ ܐܘ ܫܡܐ ܓܪܓ ܗܘܐ ܐܬܘܬܐ ܚܪܬܐ ܙܩܦܐ، ܩܕ ܡܙܝܕܬ ܝܘܕ ܙܩܦܐ ܒܪܫ ܕܗܘ ܚܒܪܐ ܝܢ ܓܘ ܚܘܬܡܐ ܝܢ ܦܪܩܬܐ ܕܗܘ، ܐܕܝܐ ܒܝܗܒܚ ܛܘܦܣܐ. ܩܐ ܛܘܦܣܐ ܡܠܟܐ، ܡܠܟܐ. ܡܪܐ ܓܪܓ ܗܘܐ ܫܡܐ، ܡܠܟܐ ܗܠܒܬ ܫܡܐ ܝܠܗ. ܘܓܪܓ ܚܪܬܐ ܕܫܡܐ ܗܘܐ ܙܩܦܐ، ܐܝܬܠܘܟ ܚܕ ܙܩܦܐ. ܡܘ ܒܬ ܥܒܕܬ؟ ܡܙܝܕܬ ܝܘܕ ܙܩܝܦܬܐ. ܦܝܫܐ ܚܙܝܐ ܝܬܘܢ، ܡܪܐ ܓܘ ܒܝܬܝܘܬܐ ܐܢ ܗܘܐ ܫܡܐ ܘܓܪܓ ܗܘܐ ܚܕ ܐܣܐ، ܝܥܢܝ ܚܕ شرط، أساس ܕܗܘ ܫܡܐ، ܙܩܦܐ، ܡܙܝܕܚ ܝܘܕ ܙܩܦܐ ܠܕܗܘ ܫܡܐ، ܦܝܫܐ ܡܠܟܐ، ܡܠܟܝܐ. ܐܘܐ ܝܠܗ ܚܕ ܡܢ ܢܘܩܙ̈ܐ ܕܐܗܐ ܡܠܘܐܐ ܕܒܝܬܝܘܬܐ، ܡܠܟܐ، ܡܠܟܝܐ، ܩܘܛܢܐ، ܩܘܛܢܝܐ، ܘܫܡܢ̈ܐ ܐܚܪ̈ܢܐ. ܐܬܚ ܘܒܝܬܝܘܬܐ ܬܗܘܐ ܒܙܢܝܐ، ܝܥܢܝ بأنواع. ܡܘܕܝ ܒܐܢܐ أنواع؟ ܟܠ ܫܡܐ، ܗܠܒܬ ܫܡܢ̈ܐ ܠܐܟܐ ܒܬ ܐܬܚ، ܟܠ ܫܡܐ ܕܩܢܘܡܐ، ܝܥܢܝ شخص، ܦܪܨܘܦܐ، ܕܘܟܬܐ، ܡܘܕܝ ܕܘܟܬܐ ܕܗܘܝܐ، ܐܬܪ̈ܘܬܐ ܕܗܘܐ، ܛܘܗܡܐ، ܝܥܢܝ ܡܘܕܝ ܬܘܚܡܐ ܝܠܗ، ܡܘܕܝ ܓܢܣܐ ܝܠܗ ܗܘ ܡܢܕܝ، ܫܡܐ ܡܪܟܒܐ، اسم مركب ܕܗܘܐ، ܘܫܡܐ ܕܫܢܐ ܒܢܘܢ، ܝܥܢܝ ܫܡܢ̈ܐ ܕܗܘܝ ܫܘܠܡܐ ܕܝܗ، ܝܥܢܝ ܚܪܬܐ ܝܠܗ ܐܬܘܬܐ ܕܢܘܢ. ܗܠܒܬ ܡܘܕܝ ܝܠܗ ܡܪܐ، ܡܘ ܒܗܘܐ إضافة ܩܐ ܕܐܢܐ ܟܠܗ ܕܩܡ ܕܟܪܚ ܠܗ، ܡܬܒܝܬܝ تنسب ܡܪܐ ܒܥܠܘܬܘܬܐ ܒܡܥܒܪܬܐ ܕܝܘܕ ܙܩܦܐ ܐܠܦ ܠܚܪܬܐ ܕܫܡܐ. ܕܫܡܐ ܝܥܢܝ ܫܡܐ، ܐܝܟ ܛܘܦܣܐ ܕܐܡܪܬ ܡܫܝܚܐ، ܥܒܕ ܠܗ ܒܝܬܝܘܬܐ ܦܝܫܐ ܡܫܝܚܝܐ، ܐܒܪܗܡ، ܐܒܪܗܡܝܐ، ܡܠܐܟܐ، ܡܠܐܟܝܐ، ܥܝܪܩ، ܥܝܪܩܝܐ، ܡܨܪ̈ܝܐ ܘܫܪܟܐ. ܐܝܬܠܢ ܠܐܟܐ ܐܘܪܗܝ ܦܝܫܐ ܐܘܪܗܝܐ، ܛܘܪܐ ܝܠܗ ܛܘܪܝܐ، ܐܘܪܫܠܡ ܐܘܪܫܠܡܝܐ، ܒܪܢܫܐ ܒܪܢܫܝܐ، ܝܥܢܝ ܝܘܕ ܙܩܦܐ ܘܐܠܦ ܡܙܝܕܬ ܒܚܪܬܐ ܕܫܡܐ. ܐܝܬܠܘܟ ܠܐܟܐ ܕܐܡܪܢ ܐܢ ܗܘܐ ܚܪܬܐ ܕܝܗ ܢܘܢ، ܝܥܢܝ ܐܝܟ ܕܐܢܝ ܩܐ ܛܘܦܣܐ ܟܝܢܐ. ܟܝܢܐ ܚܪܬܐ ܕܝܗ ܝܠܗ ܢܘܢ. ܕܐܡܪܬ ܟܝܢܝܐ. ܩܡܘ ܐܡܪܢ ܝܐ؟ ܐܦ ܐܝ ܡܘܙܝܕ ܠܢ ܝܐ ܡܐܟ ܡܠܟܐ ܡܠܟܐ. ܣܒܒ ܒܐܡܪܐ ܝܠܗ ܚܕ ܡܢ ܫܡܐ ܕܩܢܘܡܐ ܕܗܘܐ ܕܐܬܪܐ ܕܘܟܬܐ ܛܘܗܡܐ، ܐܘܦ ܐܢ ܗܘܐ ܒܐܡܪܐ ܢܘܢ ܚܪܬܐ ܕܚܒܪܐ ܝܢ ܫܡܐ، ܕܗܘܐ ܫܘܠܡܐ ܕܝܗ ܢܘܢ، ܡܙܝܕܬ ܐܦ ܐܝ ܝܘܕ ܙܩܦܐ، ܦܝܫܐ ܡܢ ܟܝܢܐ، ܟܝܢܝܐ. ܘܐܝܬܠܘܟ ܚܕ ܛܘܦܣܐ ܐܚܪܢܐ، ܙܒܢܐ، ܙܒܢܝܐ. ܗܠܒܬ ܒܐܡܪܐ ܗܟܢ ܫܡܐ ܕܐܟܐ، ܐܘܐ، ܫܡܐ، ܕܐܡܪ ܐܟܝܐ، ܐܒܗܝܐ، ܫܡܗܝܐ. ܝܥܢܝ ܐܝܟ ܕܝܠܗ ܛܘܦܣܐ ܕܝܗܒܠܢܝ ܐܟܐ ܘܕܝܠܗ ܡܕܟܘܪܐ ܓܘ ܟܬܒܐ ܕܒܝܬ، ܘܓܘ ܡܠܘܐܐ ܕܒܝܬܝܘܬܐ ܘܓܘ ܟܬܒܐ ܦܬܐ ܕ50، ܝܠܗ ܡܠܘܐܐ ܕܒܝܬܝܘܬܐ. ܗܠܒܬ ܐܬܐ ܠܘܟ ܢܘܩܙܐ ܕܒܝܬ ܕܬܪܝ، ܡܘܕܝ ܝܠܗ ܒܐܡܪܐ؟ ܟܠ ܫܡܐ ܕܓܢܣܐ، ܝܥܢܝ جنس، ܡܬܒܝܬܐ ܒܥܠܘܬܘܬܐ ܕܢܐ، ܠܐ ܐܟܐ ܠܐ ܝܠܗ ܝܐ. ܡܘܕܝ ܝܠܗ ܐܟܐ جنس؟ ܝܥܢܝ ܐܘ جنس ܕܗܘ ܡܢܕܝ ܝܠܗ ܩܝܣܐ، ܝܥܢܝ من خشب، ܝܠܗ من روح، ܝܠܗ من جسد. ܦܒܐܡܪܐ ܝܠܗ ܐܟܐ ܚܕ ܫܡܐ ܛܘܦܣܐ ܥܦܪܐ. ܥܦܪܐ ܝܠܗ ܒܝܬܝܘܬܐ ܕܓܢܣܐ. ܕܓܢܣܐ ܕܗܘ ܡܢܕܝ ܝܠܗ ܡܢ ܥܦܪܐ، ܡܢ ܕܐܡܪܚ ܡܢ ܗܘܐ، ܡܢ ܪܘܚܐ، ܡܢ ܦܓܪܐ. ܠܐ ܡܙܝܕܚ ܝܘܕ ܐܠܐ ܡܙܝܕ ܠܢ ܢܐ. ܩܡܘ؟ ܣܒܒ ܒܐܡܪܐ ܟܠ ܒܝܬܝܘܬܐ ܗܘܐ ܫܡܐ ܓܢܣܐ، ܐܝܟ ܕܡܘܕܟܪܢܝ، ܠܐ ܝܠܗ ܝܘܕ ܐܠܐ ܡܙܝܕܚ ܢܘܢ ܙܩܦܐ. ܐܝܬܠܘܟ ܥܦܪܐ ܥܦܪܢܐ، ܓܘܫܡܐ ܓܘܫܡܢܐ، ܦܓܪܐ ܦܓܪܢܐ، ܪܘܚܐ ܪܘܚܢܐ، ܝܠܗ ܢܘܢ ܙܩܦܐ ܐܠܦ. ܢܘܩܙܐ ܕܓܡܠ، ܗܠܒܬ ܐܝܐ ܐܠܦ، ܐܝܐ ܒܝܬ، ܓܡܠ. ܓܡܠ ܡܘܕܝ ܒܐܡܪܐ؟ ܟܠ ܫܡܐ ܕܫܠܡ ܒܬܘ، ܡܬܒܝܬܐ ܒܥܠܘܬܘܬܐ ܕܢܝܐ، ܠܚܪܬܐ ܕܫܡܐ، ܐܝܟ ܡܘܕܝ؟ ܐܝܟ ܥܕܬܐ. ܝܥܢܝ ܫܡܐ ܕܗܘܐ ܫܘܠܡܐ ܕܝܗ ܬܘ، ܡܙܝܕܬ ܡܘܕܝ؟ ܢܝܐ، ܦܝܫܐ ܝܥܢܝ ܐܟܐ ܡܢ ܬܘ، ܐܟܐ ܡܘܙܝܕ ܠܢ ܐܚܢܝ ܠܐܟܐ ܡܘܕܝ؟ ܝܠܗ ܢܝܐ. ܩܡܘܕܝ؟ ܣܒܒ ܫܘܠܡܐ ܕܫܡܐ ܝܠܗ ܬܘ، ܦܡܢ ܗܕܟ ܡܙܝܕ ܠܢ ܢܝܐ، ܐܟܐ ܣܒܒ ܝܠܗ ܡܢ ܓܢܣܐ، ܦܡܙܝܕܬ ܝܠܗ ܢܐ، ܘܐܟܐ ܝܠܗ ܫܡܢ̈ܐ ܦܪܝܫ ܦܪܝܫ ܗܘܐ ܕܩܢܘܡܐ، ܕܗܘܐ ܕܕܘܟܬܐ، ܕܐܬܪܐ، ܝܢ ܫܠܡܝܢ ܒܢܘܢ ܐܝܟ ܕܐܡܪܐ، ܐܝܐ ܡܙܝܕܚ ܝܘܕ. ܐܟܐ ܡܥܢܝܐ ܕܝܗ ܝܘܕ ܙܩܦܐ، ܐܟܐ ܢܘܢ ܙܩܦܐ ܐܠܦ، ܐܟܐ ܢܘܢ ܙܩܦܐ ܝܘܕ ܙܩܦܐ ܘܐܠܦ. ܐܢܐ ܟܠ ܚܕ ܐܝܬܠܗ ܛܘܦܣܐ ܕܓܢܗ، ܓܪܓ ܗܘܚ ܗܫܝܪ ܠܐ ܚܒܛܚ ܠܗ ܒܚܕܕܐ. ܗܠܒܬ ܓܘ ܫܘܠܡܐ ܕܐܗܐ ܡܠܘܐܐ، ܐܝܬܠܗ ܚܕܟܡܐ ܚܒܪ̈ܢܐ ܐܡܪܚ ܠܗ ܫܢܝܙ̈ܐ، ܝܥܢܝ الشواذ. ܡܘܕܝ ܝܠܗ شواذ؟ ܐܢܐ ܗܘܝ ܠܐ ܓܘܓ ܐܢܐ قاعدة ܕܐܢܐ ܕܝܗܒܠܢ ܗܕܝܐ ܐܠܝܗܝ، ܐܠܐ ܓܪܓ ܒܪܢܫܐ ܝܠܦ ܠܗ ܡܢ ܠܒܐ ܕܝܗ ܐܢܐ. ܦܐܟ ܟܠ ܠܫܢܐ ܓܘ ܕܘܢܝܐ ܐܝܬܠܗ شواذ، ܐܝܬܠܗ ܫܢܘܙܝܐ. ܦܠܐܟܐ ܚܕܟܡܐ ܫܡܗ̈ܐ ܫܢܝܙ̈ܐ ܘܠܝܬ ܩܢܘܢܐ ܚܪܝܩܐ، ܝܥܢܝ ܐܝܟ ܫܡܗ̈ܐ ܥܘܕܝܝ̈ܐ، ܝܥܢܝ ܐܝܟ ܫܡܢ̈ܐ عادية، ܐܝܐ ܩܢܘܢܐ ܐܢ ܐܬܐ ܠܗ ܙܩܦܐ ܓܪܓ ܗܘܐ ܝܘܕ ܙܩܦܐ، ܐܢ ܐܬܐ ܠܗ ܢܘܢ ܓܪܓ ܐܘܦ ܐܢ ܝܘܕ ܙܩܦܐ، ܐܢ ܗܘܐ ܕܓܢܣܐ ܓܪܓ ܡܬܬ ܢܐ، ܐܢ ܗܘܐ ܫܘܠܡܐ ܬܘ ܡܬܬ ܢܝܐ. ܐܢܐ ܫܡܗ̈ܐ ܫܢܝܙ̈ܐ ܠܝܬ ܠܗ ܩܢܘܢܐ. ܩܐ ܛܘܦܣܐ ܚܕ ܡܕܟܘܪܐ ܝܠܗ ܪܒܐ ܡܢ ܛܘܦܣ̈ܐ ܓܪܓ ܝܠܘܦܐ ܠܝܦ ܠܗ ܡܢ ܠܒܐ ܕܝܗ، ܘܠܝܬ ܩܢܘܢܐ ܐܠܗ. ܝܠܗ ܡܐܟ ܐܓܘܢܐ، ܕܐܡܪܬ ܦܝܫܐ ܐܓܘܢܣܛܐ، ܐܠܦܐ، ܕܐܡܪܬ ܐܠܦܝܐ، ܕܐܡܪܚ ܐܪܡ، ܐܪܡܝܐ، ܐܣܟܘܠܐ، ܐܣܟܘܠܣܛܝܩܐ، ܘܫܪܟܐ ܕܚܒܪ̈ܢܐ ܕܐܬܐ ܠܗ ܡܕܟܘܪ ܠܗ ܓܘ ܟܬܒܐ ܦܬܐ ܕ52 ܗܠ ܦܬܐ ܕ53. ܗܠܒܬ ܠܐܟܐ ܦܪܩܐ ܝܠܗ ܐܗܐ ܡܠܘܐܐ ܒܘܬ ܒܝܬܝܘܬܐ، ܡܫܢܚ ܚܕ ܡܠܘܐܐ ܚܕܬܐ ܗܘ ܕܝܠܗ ܙܘܥܪܐ. ܙܘܥܪܐ، ܡܘܕܝ ܡܢ ܕܙܘܥܪܐ؟ ܝܠܗ تصغير، ܝܥܢܝ تصغير الأسماء، ܝܥܢܝ ܫܡܐ ܥܒܕܬ ܠܗ ܙܥܘܪܐ. ܗܠܒܬ ܐܘܐ ܡܢܕܝ ܡܦܠܚܚ ܠܗ ܗܠ ܐܕܝܘܡ ܓܘ ܚܝܘܬܢ، ܝܥܢܝ ܚܕ ܫܡܐ ܡܬܡܚ ܓܝܘܪܓܝܣ ܕܐܡܪܚ ܠܗ ܓܓܝ، ܗܠܒܬ ܐܢܐ ܚܕ ܡܢܕܝ ܝܥܢܝ ܗܪ ܐܝܬ ܓܘ ܡܠܬ ܕܝܢ، ܓܘ ܐܘܡܬܢ، ܡܘܦܠܚܐ ܝܠܗ ܡܢ ܙܒܢܐ ܠܙܒܢܐ، ܘܠܐܟܐ ܒܚܙܚ ܕܐܟܝ ܥܒܕܚ ܙܘܥܪܐ ܕܚܕ ܫܡܐ، ܘܐܝܬ ܠܗ ܚܕ ܩܢܘܢ ܦܪܝܫܐ ܒܘܬ ܙܘܥܪܐ ܐܝܟ ܕܝܗܒ ܠܢ ܛܘܦܣܐ ܕܐܢܐ ܡܠܘܐܐ ܕܩܡ ܐܡܪܚ ܠܗܘܢ ܗܕܝܐ. ܦܙܘܥܪܐ ܒܐܡܪܐ ܝܠܗ ܕܐܟܝ ܒܬ ܥܒܕܬ ܙܘܥܪܐ ܐܢ ܗܘܐ ܕܟܪܢܝܐ ܘܕܐܟܝ ܥܒܕܬ ܙܘܥܪܐ ܐܢ ܗܘܐ ܢܩܒܬܢܝܐ. ܩܐ ܛܘܦܣܐ ܢܘܩܙܐ ܩܕܡܝܐ ܒܥܠܘܬܘܬܐ ܕܝܕܥܐ، ܝܥܢܝ علامة ܐܘܢܐ ܝܢ ܐܘܣܐ، ܩܐ ܕܐܢܝ ܠܚܪܬܐ ܕܫܡܐ ܕܟܪܢܝܐ ܐܚܟܝ. ܝܥܢܝ ܗܘܐ ܫܡܐ ܕܟܪܢܝܐ، ܦܪܩܬܐ ܕܝܗ ܡܬܬ ܐܘܢܐ ܝܢ ܐܘܣܐ. ܐܝܟ ܐܝܬܠܢ ܪܒܐ ܡܢ ܛܘܦܣ̈ܐ. ܐܝܬܠܢ ܐܟܐ ܝܠܗ ܕܟܪܢܝܐ ܝܠܗ. ܠܐܟܐ ܝܠܗ ܕܟܪܢܝܐ. ܐܡܪܬ ܐܚܘܢܐ. ܩܐ ܡܘܕܝ ܐܡܪܝ ܐܚܘܢܐ ܝܠܗ ܢܘܢ ܙܩܦܐ؟ ܣܒܒ ܐܝܟ ܕܝܠܗ ܒܐܡܪܐ ܩܢܘܢܐ ܝܠܗ، ܐܕܝܢ ܗܘܐ ܫܡܐ ܕܟܪܢܝܐ، ܩܕ ܥܒܕܬ ܠܗ ܙܘܥܪܐ، ܡܙܝܕܬ ܐܘܢܐ ܠܚܪܬܐ ܕܫܡܐ. ܐܟܐ ܐܚܘܢܐ، ܒܪܐ، ܒܪܘܢܐ، ܐܒܐ، ܐܒܘܢܐ، ܓܒܪܐ، ܓܒܪܘܢܐ. ܐܝܬܠܘܟ ܗܠܒܬ ܣܝܦܐ، ܣܝܦܘܣܐ، ܛܠܝܐ، ܛܠܝܘܣܐ، ܘܫܪܟܐ ܕܚܒܪ̈ܢܐ ܕܡܕܟܘܪ ܠܗ ܓܘ ܟܬܒܐ ܕܠܫܢܐ ܣܘܪܝܝܐ ܕܣܕܪܐ ܥܣܝܪܝܐ ܓܘ ܦܬܐ ܕ54، ܐܢ ܡܚܒܝܬܘܢ ܚܙܝܬܘܢ ܠܗ ܓܘ ܟܬܒܐ. ܗܠܒܬ ܐܝܬ ܠܐܟܐ ܡܢܗ ܒܐܡܪܐ ܐܢ ܐܘ ܒܥܠܘܬܘܬܐ ܬܪܝܗܘܢ ܝܕܥܐ ܫܘܝܐܝܬ. ܬܪܝܗܘܢ ܫܘܝܐܝܬ ܝܥܢܝ ܡܘܕܝ؟ ܝܥܢܝ ܬܪܘܝܗܝ ܐܘܢܐ ܘܐܘܣܐ، ܐܘܣܐ، ܐܢܐ ܬܪܘܝܗܝ ܡܨܬ ܗܘܝ ܓܘ ܚܪܬܐ ܕܫܡܐ، ܬܪܬܢܝ ܡܨܬ ܡܬܬ ܠܗ، ܝܗܒܠܘܟ ܛܘܦܣܐ ܓܒܪܘ ܣܘܢܐ ܙܐ، ܬܪܘܝܗܝ ܩܡ ܥܒܪܚ ܠܗ ܡܚܕܕܐ، ܓܒܪܐ ܪܒܐ ܐܝܬ ܠܗ ܝܗܘܐ ܒܐܡܪܐ ܐܝܟ ܕܐܡܪܚ ܓܒܪܘ ܣܘܢܐ، ܩܡ ܥܒܪܚ ܠܗ ܬܪܬܢܝ ܝܕܥܐ ܡܚܕܕܐ. ܫܡܗ̈ܐ ܢܩܒܬܢܝ̈ܐ ܡܙܕܥܪܝܢ ܕܐܟܝ ܦܝܫܝ ܢܩܒܬܢܝ̈ܐ؟ ܠܐܟܐ ܐܟܐ ܕܟܪܢܝܐ. ܕܟܪܐ. ܐܟܐ ܢܩܒܬܢܝܐ. ܡܘܕܝ ܝܠܗ؟ ܝܠܗ ܐܘܢܝܬܐ. ܡܘܕܝ ܝܠܗ ܩܢܘܢܐ؟ ܒܐܡܪܐ ܝܠܗ ܠܚܪܬܐ ܕܫܡܐ ܐܝܟ ܥܝܢܐ. ܥܝܢܐ. ܡܘܕܝ؟ ܦܝܫܐ ܥܝܢܘܢܝܬܐ. ܣܒܒ ܩܢܘܢܐ ܕܢܩܒܬܢܝܐ ܡܘܕܝ ܝܠܗ ܒܐܡܪܐ؟ ܫܪܛܐ ܓܪܓ ܗܘܐ ܢܩܒܬܢܝܐ ܡܬܬ ܢܝܬܐ ܠܫܘܠܡܐ ܕܫܡܐ ܢܩܒܬܢܝܐ. ܘܐܢ ܕܗܘܝ ܒܐܝܬܐ، ܐܢ ܕܗܘܝ ܒܐܝܬܐ، ܐܢܝ ܡܘܕܝ ܝܠܗ ܩܢܘܢܐ؟ ܝܠܗ ܒܐܡܪܐ ܫܡܗ̈ܐ ܢܩܒܬܢܝ̈ܐ ܒܐܝܬܐ ܡܙܕܥܪܝ ܒܪܡܝ ܝܘܕ ܘܢܩܦܘܬܐ ܕܐܘ ܐܝܬܐ ܠܚܪܬܐ ܕܫܡܐ. ܡܠܦܢܝܬܐ. ܡܘܕܝ ܦܝܫܐ ܡܠܦܢܝܬܐ؟ ܒܐܡܪܐ ܡܢ ܡܠܦܢܐ، ܡܠܦܢܝܬܐ، ܡܠܦܬܘ، ܬܘܢܝܬܐ. ܡܠܦܬܘܢܝܬܐ. ܩܐ ܡܘܕܝ ܒܐܡܪܐ ܝܠܗ؟ ܣܒܒ ܝܠܗ ܕܐܝܒܗ ܐܝܬܐ، ܫܩܠܝܬܘܢ ܠܗ ܐܝܐ، ܚܙܝܬܘܢ ܦܐ، ܦܝܫܐ ܬܘܢܝܬܐ، ܡܠܦܬܘܢܝܬܐ. ܗܠܒܬ ܐܝܬܠܢ ܐܝܬ ܫܡܗ̈ܐ ܡܙܕܥܪܝܢ ܥܘܦܐ ܒܐܬܘܬܐ ܩܕܡܝܬܐ ܘܬܪܝܢܝܬܐ، ܐܝܬܠܘܟ ܙܓܐ ܩܐ ܛܘܦܣܐ، ܦܝܫܐ ܙܓܙܘܓܐ، ܠܓܐ، ܝܢ ܠܓܐ، ܝܢ ܠܓܠܘܓܐ. ܐܢܐ إنه ܐܢ ܬܪܝ ܐܬܘܬ̈ܐ ܩܕܡܝ̈ܐ ܬܢܝܬ ܠܗ ܬܪܝ ܓܗ̈ܐ مضاعف ܕܗܘܝ ܥܘܦܦܐ، ܦܝܫܝ ܡܐܟ ܕܐܡܪܢ ܙܓܐ، ܙܓܙܘܓܐ ܘܫܪܟܐ ܕܚܒܪ̈ܢܐ. ܢܘܩܙܐ ܕܐܫܬܐ، ܐܝܬ ܫܡܗ̈ܐ ܕܡܢ ܪܫܝܬܐ ܡܙܕܥܪܝܢ. ܝܥܢܝ ܐܢܝ ܐܦ ܐܢܝ ܐܝܬ ܠܗ ܩܢܘܢܐ ܕܓܢܗ، ܒܐܡܪܐ ܝܠܗ ܫܡܘܢܐ، ܟܡܘܢܐ، ܟܡܫܘܢܐ، ܝܥܢܝ ܐܢܐ ܚܒܪ̈ܢܐ، ܐܦ ܐܢܐ ܓܪܓ ܐܬܝ ܡܠܒܘܟ ܝܠܦܬ ܠܗ ܝܠܘܦܐ، ܣܒܒ ܠܝܬ ܠܗ ܚܕ ܩܢܘܢ. ܘܫܡܗ̈ܐ ܕܥܘܕܝܝܐ ܒܐܡܪܐ ܝܠܗ ܐܢܝ ܫܡܢ̈ܐ، ܐܢܝ ܕܐܡܪܚ أسماء عادية ܝܠܗ، ܫܘܠܡܗܘܢ ܝܕܥܬ ܕܐܘܣܐ ܡܙܕܥܪܝܢ، ܐܝܟ ܕܝܠܗ ܒܐܡܪܐ، ܐܝܟ ܕܝܠܗ ܩܢܘܢܐ ܓܘܓܐ ܩܕܡ ܥܕܢܐ، ܩܐ ܛܘܦܣܐ ܐܝܬ ܠܘܟ ܚܒܪܐ ܝܢ ܫܡܐ ܕܦܝܠܝܦܘܣ، ܦܝܫܐ ܦܝܠܝܦܐ، ܝܥܢܝ ܐܘ ܣܡܟܬ ܦܝܫܝ ܡܘܪܡܐ، ܘܡܘܬܒܐ ܐܠܦ، ܬܐܘܦܝܠܘܣ، ܬܐܘܦܝܠܐ ܦܝܫܐ. ܘܒܐܬܚ ܒܫܘܠܡܐ ܕܐܘܐ ܡܠܘܐܐ ܕܙܘܥܪܐ، ܒܡܪܟܒܐ ܕܫܡܐ ܐܚܪܝܐ ܡܩܒܠ ܙܘܥܪܐ ܐܝܟ ܒܪܢܫܘܢܐ ܡܢ ܒܪܢܫܐ، ܓܙܪܕܝܢܘܢܐ ܦܝܫܐ ܓܙܪܕܝܢܐ، ܘܡܝܟܠ ܩܪܨܘܢܐ ܦܝܫܐ ܡܝܟܠ ܩܪܨܐ، ܘܫܬܐܣܬܐ ܦܝܫܐ ܫܬܐܣܬܘܢܝܬܐ، ܘܫܪܟܐ. ܐܢܐ ܐܦ ܐܢܐ ܓܪܓ ܐܬܝ ܘܠܝܬܘܟ ܝܠܗ ܝܐ ܝܠܘܦܐ ܩܪܬ ܠܗ ܓܘ ܒܝܬܐ ܘܝܠܦܬ ܠܗ. ܐܢܐ ܠܝܬ ܠܗ ܚܕ ܩܢܘܢܐ ܩܕ ܐܡܪܚ ܐܝܟ ܓܘܓܠܐ ܝܥܢܝ ܐܝܟ ܕܐܢܐ ܩܢܘܢܐ ܕܟܪܢܝܐ ܢܩܒܬܢܝܐ، ܐܢ ܗܘܐ ܕܟܪܢܝܐ ܗܕܟܐ ܓܪܓ ܥܒܕܬ، ܐܢ ܗܘܐ ܢܩܒܬܢܝܐ ܡܬܬ ܢܝܬܐ ܘܫܪܟܐ ܕܐܬܘ̈ܬܐ ܐܚܪ̈ܢܐ. ܗܠܒܬ ܠܐܟܐ ܒܡܛܝܐ ܝܘܚ ܠܫܘܠܡܐ ܕܕܪܫܐ ܕܐܕܝܘܡ ܝܗܒܠܢ ܬܠܬܐ، ܒܚܝܠܐ ܕܐܠܗܐ ܫܩܠ ܠܘܟܘܢ ܝܘܬܪܢܐ ܡܢ ܡܢܕܝ ܕܐܡܝܪܢ ܠܘܟܘܢ، ܗܘܝܬ ܒܣܝܡܐ ܪܒܐ ܘܒܚܙܚ ܠܘܟܘܢ ܒܚܝܠܐ ܕܐܠܗܐ ܓܘ ܕܪܫܐ ܚܕܬܐ. ܦܘܫܘܢ ܒܫܝܢܐ.